ເປັນຫຍັງໝາຕາຍແມວຕາຍຈັ່ງຮ້ອງໄຫ້? ເປັນຫຍັງມັນປ່ວຍມັນເຈັບຈັ່ງຟູມຟາຍ? ທັງໆທີ່ລູກກໍບໍ່ແມ່ນ ຫຼານກໍບໍ່ແມ່ນ ຍາດພີ່ນ້ອງກໍບໍ່ແມ່ນ ອີ່ຫຍັງຊິກະໜັກກະໜາກັບໝາໂຕໜຶ່ງ? ຄຳຖາມເຫຼົ່ານີ້ເຄີຍເກີດຂຶ້ນໃນຫົວ ຫຼັງຈາກທີ່ເຫັນຄົນຮູ້ຈັກຮ້ອງໄຫ້ຟູມຟາຍ ຊິເປັນຊິຕາຍກັບການທີ່ໝາເຈົ້າຂອງໄດ້ຈາກໄປ. ຈົນກະທັ່ງມື້ໜຶ່ງ ມີໝາດຳໂຕແມ່ຄືບຄານເຂົ້າມາ ໜີພາຍຸຝົນເຂົ້າມາໜ້າບ້ານ. ບໍ່ໄດ້ຕັ້ງໃຈ ບໍ່ໄດ້ຢາກຊິລ້ຽງ ເພາະວ່າໂດຍສ່ວນໂຕແລ້ວບໍ່ໄດ້ມີຄວາມຢາກລ້ຽງໝາຢູ່ແລ້ວ ຫົນຫວຍຫັ້ນນະ. ແຕ່ດ້ວຍຄວາມສົງສານ ຕົກກະໄດພອຍໂຈນ ກະໄດ້ຖືຊະວ່າລ້ຽງໆໄປ ຫາເຂົ້າຫານ້ຳ ຫາຫົວອາຫານໃຫ້ມັນກິນຕາມຍະຖາກຳ. ວັນເວລາຜ່ານໄປ ຈາກໝາຈອນກາຍເປັນໝາເຈົ້າຂອງ, ຈາກຄົນບໍ່ເຄີຍລ້ຽງໝາກະໄດ້ລ້ຽງໝາ, ຈາກໝາບ້ານໆທຳມະດາກະມີປອກຄໍໃສ່, ມີຮອດຊື່ ອີລັກກີ້. ນັບມື້ຮັ່ງແຕ່ດື້, ກະໂດດຂ່ວນປະຕູຈົນເປັນຮອຍ, ປະຕູເຮືອນ, ປະຕູລົດ ແລະທີ່ສຳຄັນກະຄືຂາຂ້ອຍໂມນໂອກໂລກ, ຈະແມ່ນສູນຄັກ. ຄວາມສູນຄ່ອຍໆທະວີຄູນແບບບໍ່ບັນຍະບັນຍັງ, ຈົນມື້ໜຶ່ງ ອີລັກກີ້ຫາຍໂຕໄປສອງມື້. ຫາຍໄປແບບບໍ່ມີໃຜຮູ້ວ່າມັນໄປໃສ. ກະພາວະນາແຕ່ວ່າໃຫ້ມັນມັກບ່າວຊື່ໆກະພໍ, ຢ່າໄດ້ເກີດອັນຕະລາຍອີ່ຫຍັງຕໍ່ມັນເລີຍ. ແລະໃນມື້ຕໍ່ມາຜົມເດີນທາງໄປກຸງເທບ, ພໍ່ມາເຝົ້າບ້ານໃຫ້, ຖ່າຍຮູບມາໃຫ້ເບິ່ງວ່າມັນກັບມາແລ້ວ. ໃນໃຈກະສຳບາຍໃຈວ່າມັນກັບມາ, ແຕ່ເຜີໄປເຫັນຮອຍບາດແຜ, ຫ້ວຍ ມັນຄົງຊິຖືກກັດມາແທ້ໆ, ໃນໃຈຄິດສ່ຳນັ້ນ. ໂດຍປົກກະຕິແລ້ວ ຖ້າຜົມມາຮອດບ້ານ ມັນຕ້ອງແລ່ນມາຮັບ, ມັນຕ້ອງແລ່ນມາຫຍອກ, ແຕ່ນີ້ບໍ່ເລີຍ. ຜົມຍ່າງມາເບິ່ງມັນໃກ້ໆ, ສິ່ງທີ່ມັນເຮັດໄດ້ ຂະຫຍັບໄດ້ແຄ່ສອງຂາໜ້າ, ສ່ວນສອງຂາຫຼັງ ຕີງຄີງບໍ່ໄດ້ເລີຍ. ຈັບເບິ່ງມີແຕ່ຮອຍບາດແຜ, ເບິ່ງຈາກລັກສະນະໜ້າຈະບໍ່ແມ່ນການຖືກກັດ. ນີ້ຄືແຜຈາກອຸບັດຕິເຫດ. ແມ່ນຄັບ, ໝາຖືກລົດຊົນຄັກໆ. ຜົມກະເລີຍຟ້າວປູທີ່ນອນໃຫ້ມັນຫຼັງລົດ. ກູຊິອຸ້ມມຶງຂຶ້ນຫຼັງລົດ ໄປ ໄປຫາໝໍ. ແຕ່ດຽວກ່ອນ, ເຮີ້ຍ, ນີ້ມັນຄວາມຮູ້ສຶກຫຍັງວະ? ຜົມໄດ້ແຕ່ຖາມເຈົ້າຂອງວ່າ ເອົ້າ ຄືເປັນຫ່ວງມັນຄັກແທ້? ເກີດອີ່ຫຍັງຂຶ້ນກັບຄວາມຮູ້ສຶກ? ແຕ່ກະຢ່າເຖາະ, ມາຮອດໂຮງບານແລ້ວ, ມາຮອດໝ່ອງຮັກສາມັນແລ້ວ. ພາວະນາໃຫ້ແຕ່ວ່າຄຸນໝໍຊ່ອຍຮັກສາມັນໃຫ້ມັນໄດ້. ແລ້ວກະພາວະນາໃຫ້ມັນບໍ່ເປັນອີ່ຫຍັງແຮງ. ຄວາມຮູ້ສຶກທີ່ເຄີຍຫງຸດຫງິດ, ທີ່ເຄີຍສູນໃຫ້ມັນ, ຕອນນີ້ຢູ່ໃສແລ້ວກະບໍ່ຮູ້. ໃນໃຈໄດ້ແຕ່ພາວະນາວ່າ ມຶງລຸກມາຂ່ວນກູກະໄດ້ອະ, ມຶງຊິຍ່ອງປະຕູກູມຸ່ນປານໃດກະໄດ້ອະ, ກູອະນຸຍາດ. ມຶງຊິຂ່ວນໃຫ້ຂາກູມຸ່ນອອກໂລກສ່ຳໃດກະໄດ້, ກູຍອມ. ລຸກມາແມ້, ລຸກມາ. ตรงเนี้ยน่าจะเป็นที่เอ็นขานะครับ แล้วก็ถ้านอนตะแคงก็จะเห็นชัดเจนขึ้น คือขาข้างเข่ามันซ้อนกันอยู่เลย หลุดมาอย่างนี้นะครับ แล้วก็ ບໍ່ຢາກຊິຟັງຕໍ່ເລີຍຄັບ. ຮັ່ງຟັງຮັ່ງເຫຼືອຕົນຊາດ. ເອົ້າ, ຄວາມຮູ້ສຶກນີ້ມັນຄືຄວາມຮູ້ສຶກຫຍັງວະ? ຫຼືຂ້ອຍຮັກມັນບໍ?